ସାମ୍ପ୍ରତିକ ପରିସ୍ଥିତିରେ 2020 ମସିହାର ଅନୁଭୂତି ସାରା ମାନବ ସମାଜ ପ୍ରତି ଅନେକ କଷ୍ଟ ଆଣିଦେଇଛି। ଜୀବନ ଜୀବିକା ବିପର୍ଯ୍ୟସ୍ତ ହୋଇପଡ଼ିଛି ତଥା ମାନବ ସମାଜକୁ ଅନେକ ଶିକ୍ଷା ପ୍ରଦାନ କରିଛି ଆଗାମୀ ଭବିଷ୍ୟତ ପାଇଁ। ଆସନ୍ତୁ ଶୁଣିବା ମୋର ଏକ ଆଶାବାଦୀ କବିତା, ଆଉ କେଭେ ନାଇଁ କରୁ ମନମାନି। ଜଲ୍ଦି ଆରେ ନୂଆ ବରଷ, କୁଡ଼େ ଯାଇ ତୁଇ ନରକେ ବସ। ଜୀବନ ଜୀବକା ଖାଇଲୁ ମାରି, ଦେଶକେ ଦେଲୁ ଫୁଫଲା କରି। କାଏ ଦୁଷେ ତୁଇ ମାରୁ ଘାঁଟି ସାନି, କାଏ ଦୁଷେ ତୁଇ ମାରୁ ଘାঁଟି ସାନି। ର 21 ଆସବା ନୂଆ କପାଲାନି। ତୋର ଉପରେ ଆସ ଭରସା, ନାଇଁ ଦେଲେ ବି ଘି ଅରସା। ଅନ୍ଧାର ଲଉଡ଼ି ଜୀବନ ଧନ, ଭାଙ୍ଗବୁ ନାଇଁଗା କାହାରି ମନ। ଆନବୁରେ ମୁହେଁ ପାନି, ତୁଇ ଆନବୁରେ ମୁହେଁ ପାନି। ଆରୁ ସୁখ ଦେବୁ ମନ ଜାନି। कोरोना रूप ने आयला काल, मनुष्य रक्ते बहला झाल। छटकी छटकी परान गला, कबार नाई जी हाथ मेला। करला रे जेते हैरानी, सते करला रे जेते हैरानी। देख बहु चेरे आखिर पानी, देख बहु चेरे आखिर पानी। शिक्षा जेतकी देलाई बेमार, जह उत्पात नाई जाय पार। सीमा भितरे रहले सभे, धरती हंसबा केड़े हुर्दे। आयबा गा नुआ सकालानी, हाँ हाँ आयबा गा नुआ सकालानी। आउ केभे नाई करू मनमानी, आउ नाई करूँ केभे मनमानी, आउ केभे नाई करूँ मनमानी। नमस्कार।